କରିବି ମଞ୍ଚ ଉପରକୁ ଆସିବା ପାଇଁ। ମାଟି, ଏ ସୁନ୍ଦରପୁର, ଏ ଉଦୟନଗର ଗ୍ରାମ ଧନ୍ୟ ହେଇଛି। ଧନ୍ୟବାଦ। ସେ କାମ ସରିଯାଇଛି। କରିବା, ମୁଁ ଅନୁରୋଧ କରିବି OFC ସମସ୍ତେ ଅନୁରୋଧ, ଜୋରଦାର ଗୋଟେ କରତାଳି। ଲାଗିଛି ତାଙ୍କୁ ମଧ୍ୟ ଏବଂ କ୍ୟାପ୍ଟେନ୍ ପ୍ଲିଜ୍, କ୍ୟାପ୍ଟେନ୍, ଉଭୟ ଦଳର କ୍ୟାପ୍ଟେନ୍। ଜୋରଦାର ଉଦ୍ଘାଟନ କଲେ, ଜୋରଦାର କରିବା, ଜୋରଦାର କରତାଳି ଦେଇ ଆମେ ଆମ ନିକଟକୁ ଛୁଟି ଆସିଛନ୍ତି ଆମର ଟୁର୍ଣ୍ଣାମେଣ୍ଟର ଗୌରବ ବଢ଼ାଇବା ପାଇଁ, ଆମକୁ ଉତ୍ସାହିତ କରିବା ପାଇଁ, କର୍ମପ୍ରେରଣା ଯୋଗାଇବା ପାଇଁ କରିଛନ୍ତି ଏବଂ ଆମକୁ କର୍ମପ୍ରେରଣା ଯୋଗାଇଛନ୍ତି। ସେ ଆଡ଼କୁ ବୃଦ୍ଧି କରିବା ଏବଂ ଛୋଟ ଟିକେ ଭାବେ ଦେଇଥାନ୍ତୁ।